መርሐባ ብኩም ሓይሳም ወሓይሳት በርናምጅ ገለብ ደሐን ታብዕ ለህሌኩም። ናይ ዮም አርእስና እኩይ ጼነ አፍ ወአስባቡ ወገበይ ደዋሁ ለከስስ ቱ። ጋሻይና ዳርስ ዓፍየት አንጃብ ዶክተር ዑመር ዑስማን ምን እስብዳልየት ኦሮታ ቱ። እብ ስሜትኩም ዲብ እላ እንደ መጽአ ለኩሉ ለልአምሮ እግል መተቅብለት እግል ልወዴሕ ለአጀዘ እግልና እግል ነሐምዶ እንፈቴ። ምንቱማ እንደ እተሰልኩም እግል ትሰአሎ ወረአይኩም እግል ትወስኮ ክምሰል ቀድሮ ነሐብር። ከዲብላ በርናምጅ እግል ንሕለፍ። ዶክተር አሰናይ ደሐን መጸከ። ሰናይ ደሐን ጸንሐክ አልሾ። ናይ ዮም አርእስና እኩይ ጼነ አፍ አስባቡ ወገበይ ደዋሁ ቱ። ከሰልፍ ላኪን ክም መእተይ እግል ልግበእና እኩይ ጼነ አፍ እምበሎ ለህሌና ሚ ቱ? እዚ እኩይ ጼነ አፍ ለልትበህል ለኢረዬሕ ምን አፍ ለፈግር ሸመት እምብሉ ሀለቱ። አዜ እሊ ለበዝሐ ወቅት ሐብረ እብ ሰበት ናይ እሊ ሕውት ቱ፣ ወምስል ወቅትመ ህኒታይ ዲብ አውቃት ናይ አምዕል አስቡሕ ወምሴ ልትፈናቴ፣ ምስል ነበሪትና ወለነስኡ ሐዋጅ ምስሉ ከማን ልትፈናቴ፣ ወእት ወክድ ላሊመ ህዬ ለምራቃት ለምን አፍ ነፍስና ለፈግር ክምሰል ከረ ጥፍአት ለመስል ሰበት ልውሕድ ወአፍነ ሰበት ኢነድፍ፣ አስብሕ ዲብ እንቀንጽመ አፍነ ጼነ አዜ ሰሩ ህዬ የምክን ምን ስርዓት አተንፈሶት ልግበእ፣ ምን ስርዓት ሐቅቆት ነብራ፣ ምን ቀነቅሽ ወብዕድ ለመጽእ አስባብ ሀላ እግሉከ። ዕሙማይ አዜ ጼነ አፍ ዲብ ሰለስ እንከፍሉ። ሐቴ ናይ አማን ጼነ ናይ አፍ ለእምብሉ ሀለ። አፉሁ ለነፈር ጼነ በህለት ቱ። እለ አዜ እግለ ርሑ ጠቢዐት ለመጽእ ጼነ አፍ ሀላ፣ ወእብ ሰበት ናይ ሕማም ለመጽእ ሀላ። አዜ ለናይማ ሕማም ህዬ ምን አፍ ለልትበገስ ወምን አፍ በራ እንደ እምበ እንከፍሉ። ሰሩ ህኒታይ ለአዳም ለአፉሁ ጼነ ለሀላ መስሉ። እግል አዳም ብዕድ ላኪን ኢጼንዩኒ። እሊመ ጅንስ ኦሮ ሀላ፣ ለኦሮ ህኒታይ ሀሊቶፎብያ ለእምብሉ ወይ ፈርሀት ናይ ጼነ አፍ ለእምብሉ ሀላ በህለት ቱ። አዜ ዕሙማይ 90 ምን ምእት አስባብ ናይ እኩይ ጼነ ናይ አፍ ምን አፍ ቱ ለልትበገስ፣ ምን አንያብ ወአፍ ወለ መስሉ በህለት ቱ። 10 ምን ምእት ምን ብዕድ አፍርዓት ናይ ነፍስና እግል ልትበገስ ቀድር፣ ክመ አልቤና፣ ርክስ ናይ ቀነቅሽ፣ ናይ አንፍ፣ ናይ ሐለቅም፣ ናይ ስርዓት ሐቆት ነብራ፣ ናይ ሸነቢእ ወገለ ለመስል ምኑ እግል ልትበገስ ቀድር። ዕሙማይ አዜ እሊ ለምን አፍ ለልትበገስ ለቤናሁ ለገአ ነብረ ሐቆ በልዐና፣ ለነብረ እበ ዲብ አፉና ልትረከቦ ነኣይሽ ጀራሲም ዲብ አሚኖ አሲድ ለልትበህል ዲቡ ልቀየር ወህቱ ተአክር ሳልፈር ለልትበህል እኩይ ጼና ለቡ እንደ ገአ ፈግር በህለት ቱ። አዜ እሊ ቱ ለአስባብ ለናይ ዲብ ጼነ ለለበጽሕ። አዜ እግለ ጠቢዒ ናይ ነፍስ እኩይ ጼነ አፍ ለእምብሉ፣ ጠቢዒ እት አይ ነፈር እግል ልሳድፍ ለቀድር። ክል ዶል ምስልከ ለሀለ ምስል አይ፣ ዲብ አይ ነፈር እግል ልሳድፍ ለቀድር። እግል መሰል እብ አፉሁ ለአተንፍስ ገአ ምን ገብእ ለነፈር፣ አፉሁ እንደ ከፍተ ለአተንፍስ ገአ ምን ገብእ፣ አፉሁ ሰበት የብስ ምስል ወቅት እግል ልጼነ ቀድር። አድውየት ነስእ ገአካ ምን ገብእ፣ ክምሰል ከረ አዮዲን ለብዲቦም፣ ድድ ናይ አለርጂ፣ ወድድ ናይ ደቅጥ ወናይ ሰረጣን ወለ ለመስል አድውየት ነስእ ህሌከ ምን ገብእመ አፉከ እግል ልጼነ ክም ቀድር እግል ነአምር ብነ። ካልእ እብር ወኢአንደፎት አፍ፣ ምስል ዕብ ወምስል ርክስ ናይ ዓሳር ወአፉከ ኢተአነድፍ ገአከ ምን ገብእ፣ ሶም እግል ለርሑ ሰይም ገአ ምን ገብእ ለነፈር፣ አፉሁ እግል ሰበት ክመ ለሐዘ ነብረ ሰበት ኢለአተ ወሰበት ኢነድፍ እግል ልጼነ ቀድር። ወልፍ አዜ እግል መሰል ትንባክ፣ ስጃር ወከምረት መስል ነስእ ገአከ ምን ገብእመ አፉከ እግል ልጼነ ቀድር። ነበሪትመ ክምሰል በሰል፣ ቱም፣ ከምረት እሊ በሰል፣ ቱም ወእሊ ለመስል በልዕ ገአከ ምን ገብእ አፉከ እግል ልጼነ ቀድር። እሊ ምስላ አድውየት ለትነስኡ፣ ምስለ መናበረት ናይካ፣ ምስለ ወለፍ ናይካ ለገይስ በህለት ቱ። እብ ሕማም ለመጽእ ጼነ ናይ አፍ ሀላ። ሕማም ዘለሀይ ምስለ ፊዚዮሎጂክ ልንብሉ ወይ ምስለ አክላቅ ናይነ ለገይስ ወምስለ ልንበልዑ ነበሪት ወገለ፣ ምስል ሶም ናይነ፣ ምስል ላሊ እንደ ሰክብ ዐና አስብሕ ዶል እንቀንጽ፣ ለጥፍአት ናይነ ሰበት ልውሕድ ላሊ አፉነ የብስ፣ አስብሕ ከአ ጼነ እለ ጠቢዕ ዲብ አይ ነፈር ለትረአ በህለት ቱ። ለብዕድ እሊ እግል ዶሉ ተ አይወ አፉከ አንደፍከ ምን ገብእ ሐቆሁ ለገይስ ቱ። ወእብ አድውያትመ ትነስእ ህሌከ ምን ገብእ ህኒታይ ለአድውየት ክም አትመምከ ምነ ሕማምከ ክም ሳሬከ ለገይስ ቱ። ብዕድ እብ ሰበት ናይ ሕማም አምራድ ለመጽእ ሀላ። እለ አዜ ዲብ ክልኤ እንክፍሉ፣ ምን አፍ ለልትበገስ ናይ አፍ ሕማም ሀላ ወምን አፍ በረ። ለናይ አፍ አዜ ርክስ ናይ ዓሳር፣ ክምሰልሁመ አልሓይ ናይ ዕብ ለአክር አልሓይ ፈግር እንደ ህላ፣ ነብረ ወለ ሰበት ለተአተ ዲቡ ቱመ እግል ልርከስ ቀድር። ንሳል ወጸልዕ ናይ ንሳል ሀላ ምን ገብእ፣ ክምሰልሁመ አንያብከ ኢርቱዕ ጋ ምን ገብእ፣ ስሩዕ ለኢጋ እግል ተአንድፉ ለኢትቀድር፣ ነብረ ለተርፍ ዲቡ፣ ለመሽመሻ አንያብ ዕሽዑሽ አንያብ ሀላ ምን ገብእ፣ ሰኒ ለኢትመልአ አንያብ ሀላ ምን ገብእ፣ ሰረጣን ናይ አፍ ወላ ጋ ልግበእ ጸልዕ ናይ አፍ ሀላ ምን ገብእ፣ ወመግል ለመስል ወላ ለሐንቀላቅል አንያብ ወላ ሀላ ምን ገብእ ሕማማት ናይ ንሳል፣ እሊታት ኩሉ እግል ዲብ ጼነ ናይ አፍ እግል ልክለቅ ቀድር። እሊ ለናይ ዲብ አፍ ለሀለ በህለት ቱ። ለብዕድ እሊ ምን አፍ በረ ላቶም አስባብ ልንብሎም ህለው። እዘ እግል መሰል ርክስ ናይ አንፍ፣ ርክስ ናይ ቀነቅሽ፣ ሰረጣን ናይ አንፍ፣ እት አንፍ ለአተው ሓጃት ምን በረ ምሽ እጀኒት ናይስ ዶል ዶል ሳድፎም ገሌ ለአቱ ልትረኤ የምክን። ዲበ ሀላ ምን ገዬ ሕማማት ናይ ስርዓት ሐቆት ነብራ፣ ናይ ሸሕላለ ልግባእ ናይ ከርሸት፣ ዲብ ነኣይሽ እብ ሰበት ናይ ሐናት ዶል ጸብጦም ወለአንያቦማ እንደ ፈግር ነኣይሽ ዲብ እንቶም ለዓሳር ዶል ዲብ ለአንያብ እግል ለዓሳር እንደ ፈትሐ ዲብ ፈግር ለአንያብ ለአፍ እግል ልጼነ ቀድር። ሕማም ናይ ስርዓት አተንፈሶት፣ ናይ ሸንበአት ልግባእ ወብዕድ ለመስሉ ሕማም ሀላ ምን ገብእ፣ ርክስ ናይ ገረግም፣ ወሰሩመ ህዬ ዲብ ወቅት ናይ ዓዳት ናይ እማት በህለት ዓዳተን እንደ መጸን ለሆርሞናት ዶል ልውሕድ ወዶል ወስክ ወገለ፣ ወዲብ ወቅት ናይ ዕምስና ወክምሰልሁመ ዲብ ወቅት ናይ ደቁስ ናይ ጠለቆት ዲበ ምን ግረ 45 እስክ 50 ለሀለ ዕምር ዲቡ፣ ክምሰልሁመ ሕማማት ናይ ሽከር፣ ሕማም ከብደት፣ ክም ክልኦት፣ ሕዲነ ናይ ቪታሚን ሲ፣ ሐለግ ወለ ለመስል እሎምመ ጼነ ናይ አፍ እግል ልሰብቦ ቀድሮ። ላኪን ክማ ለቤልና 90 ምን ምእት ምን አፍ ቱ ለልትበገስ፣ ለ10 ምን ምእት ቶም እሎም በህለት። አዜ ለበዝሐ ወቅት አፉነ አንደፍነ ምን ገብእ፣ ዲብ አፍመ አዜ ንሳል ምን ኩሉ ለዕሾት ናይ አንያብ ለቤናሁ፣ ናይ ንሳል ናይ ዓሳር ለቤናሁ፣ ናይ አንያብ ለቤናሁ ወሊ ንሳል ለበዝሐ አካን ጸብጥ። ዲቡ አዜ ለንሳል ክሱሰን ለረአሱ ለገጽ ለናይ ለልዓል እሊ ቱ ቅሉዕ ቱ፣ ሐርፋፍ ቱ። አዜ ህቱ ርስሐት ጸብጥ። ቅሉዕ ሰበት ገአ ርስሐት ጸብጥ። አዜ አንደፍናሁ አንያብነ እንደ አንደፍነ ተአክር ለንሳልና እግል አንደፍናሁ ምን ገብእ አፍነ እግል ልጼነ ለዐበ በክት ሀላ እግሉ በህለት ቱ። ዲበ አትፋግር እንደ ትላወሸ ተርፍ። አይወ፣ እተ ናይ አንፍ ክሱሰን ዲባ ናይ ንሳል ክሱሰን በንክር ለልዓል ዲቡ ተርፍ ወንሳልነ እንደ አንያብነ ሐቆ አንደፍነ፣ ንሳልነ ይአንደፍነ ምን ገብእ፣ ለበዝሕ ወቅት አፉነ እግል ልጼነ ቀድር ማለት ቱ። ተማም። እለ አስባቡ እብ ሕድ ሕድ ተናክፎ ጸንሐከ። ላኪን ለአግዳ ዲበ ለለበጽሐከ ከፎ ተአምረ በህለ አሻይር ብእቱ? አይወ፣ አሻይር፣ ዓዲ ቱ፣ መ ናይ ሰበብ ሕማም ቱ፣ ወላ ከፎ እግል ተአምረ ትቀድር? አይወ፣ አዜ ጠቢዒ እግለ እግሉ ቤትና እንተ አዜ አስቡሕ ዶል ቀነጽከ አፉከ ጼነ ምን ገይእ ለጠቢዒ ቱ። ፍርሸት ዶል ወዴከ አፉከ ዶል አንደፍከ፣ ማጽ ልግበእ ይሓይት ወዴከ አፉከ ሐቆ አንደፍከ ሐቆሀ እግል ልጼነ ኢወጅቡኒ። አድውየት ነስኢ ህሌከ ምን ገብእ፣ ለአንያብ ለፈግር ይሀለ እግልከ ምን ገብእ፣ ለአሽዓሽ አንያብ፣ ኢርቱዕ አንያብ አለብከ ምን ገብእ፣ ከአንያብከ ኩሉ ሰኒ፣ አንፍከ እለ አንሳልከ ነዲፍ፣ ኩሉ ነዲፍ ጋር ምን ገብእ፣ ዲብ ብዕድ እግል ትሕሰብ ትቀድር። ላኪን እሎም ለእግሎም ቤልና ህለው ሚ ህለው፣ አፉከ ኮቱ፣ ዓፍየት ናይከ ኮተ እግል ትራቅብ ብከ በህለት። እሎም እንደ ራቀብከ ሐቆቶም ሰኒ ህለው፣ የምክን አስባብ እግል ለህለ እግሉ ቀድር። ዕሙማይ ላኪን፣ ትሰአል እንተ እዘ እግል መሰል አፉከ ጼነ ሀለ ሚ ሀለ፣ እግል ኖስከ እግል ተአምሩ ትቀድር። መሻቂትካ ቶም፣ ውላድ ፈስልካ ቶም፣ ዕያልካ ቱ፣ ኩሉ አዳም ምስልካ ለሀላ፣ ደዋሒካ ለነብር አዳም፣ አፉካ ጼነ ሚ ጼነ እግል ኖስካ እግል ተአምሩ ቀድር፣ ህቶምመ እግል ለአምሩ ቀድሮ። ዲብ እለ አዘም ህላ፣ ክለ ጅንስ ናይ ጼነ አፍ ሀለ፣ እሎም እግሎም እንሰምዕ ጸንሐነ ለጠቢዒ ወምስል ሕማም ለመጽእ ወሊቶም። ሰሩ አዳም አፍሁ እንዴ ጼነ፣ አፍሁ ጼነ ለሀላ መስሉ። ወሰሩ ህዬ እብ ጠቢዒ ፈርሀት ናይ ጼነ አፍ ሀላ። ወለ ምን ዳውዩ ወለ ምን መክሩ አፍዬ ጼነ ሀላ ልብል ፈርሀት ሀሊቶፎብያ ለእምብሉ ፈርሀት ናይ ጼነ አፍ ለቦም አንፋር ህለው። ለኦሮ ህኒታይ ሲዶ ሀሊቶፎብያ ወይ ናይ ሐሰት ጼነ አፍ ለልትበህል ህላ፣ ለነፈር አፍሁ ጼነ ለህላ መስሉ፣ ላኪን አዳም ብዕድ ሐቴ አፍሁ ኢጼንዮምኒ። እሎም ህለው ምን ገብእ፣ አዜ የምክን ምክር ወአትሳጅዖት ወአንደፎት ናይ አፍ ወእሊ ለአትሐዝዮም ገብእ። አዜ ዕሙማይ ክማ እሉ ቤና ለነፈር ለናዩ ነፍሱ ጼነ ገአ ምን ገብእ ወእሊ እንዴ ሰአልካ ወደዋሒ ለህለው እንዴ ሰአለ እግል ለአምር ቀድር። ወመርመረ ናይ ገሮብመ እግል ልውዴ ቀድር። ክማ እሉ ቤና አዜ ናይ አፍ ገአ ምን ገብእ ዲብ ሐኪም ናይ አስናን እንዴ ግስካ አንያብካ እግል ትርአ ቀድር። ርሱሕ ሀለ ምን ገብእ፣ እሊ አሽዐሾት አንያብ ቱ፣ ርስሐት ናይ አንያብ ቱ ሀለ ምን ገብእ፣ ንሳልካ ልግበእ ነድፍ ይሀለ ምን ገብእ፣ ሐብረ እግል ለሀበከ ቀድር በህለት ቱ። ሐቆሃ እሊ ኩሉ እንዴ ፈተሽካ ወእንዴ አስኔካ፣ ሐቆሃ ለአፉካ ጼነ ሀለ ምን ገብእ፣ የምክን ዲብ ናይ ቄድረት ናይ ስርዓት ሐቆት ነብራ ወይ ቄድረት ናይ እሊ ENT ልንብሉ ናይ እዘን ወናይ አንፍ ወናይ ሕልቅም ወሊ ዲቡ እግል ልንደአከ ቀድር በህለት ቱ ለነፈር ክማ እሊሁ። ላኪን ለበዝሐ ክማ እሉ ቤና ጼነ ናይ አፍ፣ እኩይ ጼነ አፍ ለልትበህል ምን አፍ ሰበት ልትበገስ አወል ለአምራድ ለናይ አፍ ወለአስባብ ለናይ አፍ እግል ንዳውዩ ብና እምብል። ፍንቱይ አሻይር ለእምብሎ እምበለ ጼነ እንተ ለተአምሮ ወደዋሒከ ብዕድ ፍንቱይ አሻይር አለቡ። አይወ፣ ህቱ እዜ ለጼነ ክማ እሉ ቤና ለናይከ ዓፍየት አመሮት ምህም ቱ። አዜ የምክን እንተ መረድ ናይ ስከሪ ብከ፣ ከደዋ ናይ ስከሪ ትነሲ፣ አውመ ናይ ከላዊ መሻክል ብከ ገአ ምን ገብእ፣ ወሕዲነ ናይ ቪታሚን ሲ ብከ ገአከ ምን ገብእ፣ ወይመ ክማ እሊ እምቤና አይሮን ጽባጥ ለቡ ዲቡ አድውየት ትነስእ ህሌከ ምን ገብእ፣ ላዝም ህቱ ሰበት ገአ ምስሉ ቱ ለገይስ በህለት ቱ። ላኪን ኢትረሕ ሸመት። እግል በዐላ ልግበእ ወእግል ደዋይሐ ለህላ ነፈር ህሌት እከ ምን ገብእ፣ ወብራሽ እንዴ ወዴከ አፍከ እንዴ አንደፍከ ወሊ ኢጌሰት ምን ገብእ፣ ዲብ ሐኪም ናይ አፍ እግል ቲጊስ ላዝም ተ። አይወ፣ ሚ ቱ ለሰበብ እግል ልትአመር ብዲቡ። ተማም። ዲብ ሕማም ቱ መ ሚ ቱ እግል ልትአመር ላዝም መርመረ እግል ቲደ ብከ። ዲብ መን ዘይድ ህይ ዝያደ ዲብ መን ልትረአ፣ አክል አይ እንትሻር ብእቱ ለለአሻቅል ቱ? አዜ ክል ዶል ለእኩይ ጼነ አፍ እሻረት ናይ መረድ ቱ። ቀሊል እግል ልግበእ ቀድር፣ ክማ እሉ ቤና ምስል ነበሪት ናይካ ቱም ለመስል ዓሳ፣ በሰል ወእሊ ትነስእ ገአከ ምን ገብእ። እሊ ኖስከ ተአምር፣ ላኪን እሻረት ናይ ኢዓፍየት እግል ልግበእ ቀድር። እምበል ለፍንቱይ አውቃት ለእሉ ቤና፣ እግል መሰል አስበሕ ገአ ምን ገብእ ጠቢዒ ዲብ አይ ነፈር ለሳድፍ ቱ። ምን እሊ በረ ላኪን አፉከ እንዱፍ ዲብ እንተ፣ ወነብረ እንዴ ትነሲ፣ ወምን ሶም በረ ዲብ እንተ፣ ክመ ለአስባብ ለቤናሆም፣ ምኖም በረ ዲብ እንተ አፉከ ጼነ ሀለ ምን ገብእ፣ እሊ ናይ አስባብ ናይ ቀሊል ሕማም እግል ልግበእ ቀድር፣ ወአስባብ ናይ ሕማም እኩይ ወክቡድ እግል ልግበእመ ቀድር በህለት ቱ። እዘ ለቀለት አፍካ ኢነዲፍ፣ አፍካ ምሻለ ርሱሕ ገአ ምን ገብእ፣ ወአፍካ ለአንያብ ናይካ ዕሽዑሽ ገአ ምን ገብእ፣ ንሳልካ ኢተአነድፍ ገአከ ምን ገብእ፣ እሊ ለሕማም ቱ በህለት ቱ። ዲበ እሊ ቤናመ ናይ ስርዓት ሐቆት ነብራ፣ ናይ ሸንበአት፣ ናይ ቀነቅሽ አስባብ እግል ለህሌ እግሉ ሰበት ቀድር፣ ወለ እሉ ቤነ ሰረጣን ናይ ንሳል ልግበእ፣ ናይ ግርግም ልግበእ ወለ ሀላ ምን ገብእመ ለአፉካ እግል ልጼነ ቀድር። ክም እሻረት ሲ፣ እሻረት ምህም ተ፣ ነፍስነ ሰኒ ክም ይህሌት ለስእለነ ወጠቢዒመ አይ ነፈር አፉሁ ጼነ ሀላ ምን ገብእ ሰኒ ልትሰመዕ፣ ሰኒ ሽዑር አለቡኒ። እግሉመ ልትአመሮ። አይወ፣ እግሉመ ልትአመሮ። አይወ፣ ዲብ ሽቅሉ ተእሲር ለመጽእ ዲቡ፣ ዲብ ኩሉ እተ ሐያት ለናዩ ተእሲር ለመጽእ ቱ፣ አፉካ ጼነ ሀላ ምን ገብእ። አዜ ሐር መጽእ ገብእ የምክን ናዩ ተእሲራት ለለመጽእ አፉ ጼነ ገአ ምን ገብእ ነፈር ለለመጽእ ተእሲራት ሀላ። ክም ቀሊል እግል ንርአዩ አለብናን፣ እንዴ ትግስና ንትረአ ለንዳዌ፣ ክስማ እሊ ቤልናሀ 90 ምን ምእት ነአፍ ገአ ምን ገብእ አፉነ ዶል ነአነድፍ፣ አንያብነ ዶል እመልእ፣ ያነ ርቱዕ ኢገአ ምን ገብእ እንደ ረተዐነ ዶል እሊ እንወድዩ፣ እላ ጼነ ናይ አፍ እግል ልንቀስ ቀድር። ዲብ መን በዝሕ? ዲብ አጀኒት፣ ዲብ ዐመሲ፣ ዲብ ዐባዪ፣ አዜ ዲብ ዐመሲ ወዲብ ወቅት ናይ ዓደት ወዲብ ወቅት ናይ ደቁፍ ጠልቆት ዲብ አንሳት ሀላ። ዲብ ዐበይመ ምስል እብር፣ ምስል ዕብ ለመጽእ ለርክስ ናይ ዓሳር ወለ ሐንቀላቅሎት ናይ አንያብ ወሊ ዲብ ምስለ ዕብር ሀላ። ወዲብ ለዐበ ለአዳምመ ሔለት ኢረክብ ለነፈር ለአንያቡ ክም ምራዱ እግል ለአንድፍ አይወ ሰደይት ኢረክበ ምን ገብእ፣ ከነብረ ወሊ ገሌ ዲቡ ሰበት ተርፍ ወህቱ ለጀራሲም ሰበት በልዑ ወሐር ዲባ ለቤልናሁ አሚኖ አሲድ ወሐር እባሁ ዲብ ሰልፈር ወሊ ሰበት ልቀየር፣ ለአፉሆም እግል ልጼነ ቀድር፣ ምስል ዕብ በህለት ቱ። አጀኒት ነኣይሽመ አንያብ እንደ ለአፎግሮ፣ አንያብ እንደ ለአፎግሮ፣ ለአንያብ እግለ ዐሳር ሰበት ክፍቱ፣ ለአልስገ እንደ ልከፈት ለአንያብ እግል ልጼነ ቀድር። ወየምክንመ ለአጀኒት ነኣይሽ እማቶም ይአንደፈያ እግሎም ምን ገብእ ለአፍ ለናዮም። አዜ ጠቢዒ ሕነ እምብል ስስ ሸህር ለአወለይት ኒበት እንደ ትፈግር፣ ልጅነ አፍሁ እግል ልንደፍ ብቱ እምብል። እብ ግጥን እንደ ወዴቱ፣ እብ እዴሃ እንደ ወዴቱ፣ ለእም እግል ተአንድፎ እግሉ ትቀድር። አዜ የምክን ዲብ እሊ ለእም ኢተአነድፎ ገአት ምን ገብእ፣ የምክን አስክ አንያቡ አስክ ለዐበ ወገሌ ልትጸበሮ ገአው ምን ገብእመ፣ ህቱመ እግል ልሰብብ ቀድር በህለት ቱ። ብዕድመ ዲብ ሸባብ ምን ዕምር 10 እስክ 20 ለህለው፣ እተ ናይ ዕቤት ዕብ ለረኦ ዲቡ ወቅት፣ ዐሳሮም መብዝሕ ወቅት ትረክስ። ርክስ ናይ ዕስር ወሐባጥ ናይ ዕስር ወገሌ ልትረአ ዲበ ሸበት በህለት፣ እተ አወል ናይ ሸበት። ከቶምመ የምክን ዲቦም እግል ልትረአ ቀድር በህለት። ዲብ ኩሉ ለዓማር ህላ። ወካልእመ ክመ ጠቢዐት ናይ አንፋር ለቤልናሁ፣ ስጃር ለሰተ ነፈር ገአ ምን ገብእ፣ ከምረት ለሰተ ገአ ምን ገብእ፣ ትንባክ ሰተ ገአ ምን ገብእ፣ ላዝም ህቶምመ ናዮም አስባብ ብዕድ ለለመጽኡ ሀላ እግሎም፣ ላኪን ለጼነ አፍመ እግል ለአምጽእ ቀድር በህለት። እዘ ክመ እሊ ቤልነ ዲብ አንሳት፣ ዲብ ዐበዪ፣ እብ ዕምር ነኣይሽ፣ ምግብ፣ ሸባብ፣ ዐበዪ፣ ዲብ ኩሉ ለእኩይ ጼነ አፍ እግል ልሳድፍ ቀድር ሀለ በህለት ቱ። ተማም። እዘ ከፎ እግል ልዳወ ቀድር? ቀደሙ ላኪን ሚ ቱ ለአዳም አፎሁ ለጼነ ሚ አላ ለሐድግ ዲቡ ሚ መሽክለት ሳድፎ? አይወ፣ አዜ አወል ክመ እሊ ቤልነ ሐቴ አዳም እግል ለስእለከ ቀድር፣ ካልእመ ሃሊሜተር ለልትበህል ባነ መርመረ ልትበህል ህለያ። እግል አፉከ ጼነ ሚ ጼነ ነኣይሽ ተን እግል ተአምር እቡ ለቀድር ሀላ፣ አፉከ ጼነ ሚ ጼነ። አዜ ለሰብቡ ዲበ ቀድሜሁ ለሳረዮት ሚ እግል አይወ እለን ቤልናሀን፣ አይወ። አይወ፣ ሚ እግል ልሰብብ ቀድር። አዜ ጠቢዒ እብ ቀሊል ረኤናሁ ምን ገብእ፣ ጼነ ናይ አፍ እኩይ ገአ ምን ገብእ ክቡድ ቱ። እግል መሰል ጅነ ንኡሽ ገአ ምን ገብእ፣ አፍሁ ጼነ ገአ ምን ገብእ፣ ወድ ከነበቱ ወድ ጣውለቱ ምስሉ ለልገሴ የምክን ሰኒ ኢፈቱን፣ ወህቱመ ኖሱ እግል ልሽዐር ቱ። ምደርሱ እንደ ጌሰ ክም ምራዱ እግል ልሰአል ኢቀድርኒ። አዜ እተ ድራሰት ናይ ተእሲር ለመጽእ ውባሁ እተ ምስተቅበል ናዩ ወእተ ደማን ነፍስ ናዩ ወእተ ናዩ ሽዑር እብ ነፍሱ ለሀለ እግሉ ወደማነት እብ ነፍሱ ለሀለ እግሉ መሻክል ለመጽእ። መሻቂትከ ዲብ ሸቅልመ ገአ ምን ገብእ አፍሁ ለጼነ ነፈር ክሱሰን እኩይ ገአ ምን ገብእ ለጼነ እኩይ፣ ምስሉ እግል ልሽቀው ምስሉ እግል ሊጊስ ለልሐዜ ነፈር የምክን ሀላ። አዜ እሊ ምስል ወቅት እተ ናዮም ፍክር ተእሲር ለአመጽእ፣ ዲብ ዓይላትመ፣ ዲብ እናስ ወዲብ እሲት ወዲብ አጀኒቶም፣ ኩሉ እተ ዕላቃት፣ ዲብ ዕላቃት ናይ እጅትማዕየት ምን ገብእ ወዲብ መሻክል ለመጽእ እሊ ህዬ እብ ገበዩ እተ ሸቅል ወእተ ድራሰት ዲቡ ተእሲር ሰበት ለመጽእ ዕሙማይ ለሐያት ናይላ ነፈር ዲቡ እኩይ ለገአ ተእሲር ተመጽእ ወክመ ልትሐዜ ለድንያ ወለሐያት ክመ ልትሐዜ እግል ልንበረ ኢለአቀድሮኒ። ነፍሱ ትትአሰር። አይወ፣ ነፍሱ ለደማን አለቡኒ፣ ፈሪ፣ እብ ደማን ኢልትሃጌኒ፣ ምን ምራዱ ተርፍ በስ በሐጪሩ። ማ አዜ እንተ አፉከ ጼነ ገአ ምን ገብእ ክም ምራድከ እንደ ግስከ እግል ትሰአል፣ ክም ምራድከ እግል ትብጸሕ ወለ ለሀለ በክት ትትአሰፍ፣ ፈሪ፣ ከጅል፣ እሊታት ሰበት ሀላ፣ ዲባ እተ ዓፍየት ናየ ነፈር ተእሲር ዐቢ ለመጽእ በህለት ቱ፣ ተሕያት ናይብ ዕሙመን። ከፎ ልዳወ ደዋ ብእቱ? ተለፎን ነሀብ ቀደም። ኮይስ፣ ሰኒ። ሓይሳም ወሓይሳት መተቅብለት በርናምጅ ገለብ ደሐን፣ ናይ ዮም አርእስና እኩይ ጼነ አፍ ወደዋሁ ወአስባቡቱ። ጋሻይና ዶክተር ዑመር ዑስማን ምን እስብዳልየት ኦሮታ ቱ። እንደ እተሰልኩም እግል ትሻርከ ትቀድሮ፣ ዕልብ ተለፎንና 12 24 54 ወ12 24 74 ቱ። እግል እድገመኩም፣ 12 24 54 ወ12 24 74። መሻረከትኩም ንትጸበር። ዲበ ደዋ ነአተላሌ። ሳረዮት ክማ ልቤልና ለ90 ምን ምእት ናይ አፍ ሰበት ጋል አስባብ እቡ እግል ነአንብት ቱ። እተ ናይ አፍመ ለበዝሐ ንሳል እግሉ ሰበት ሀብናሁ፣ ንሳልና እግል ነአንድፍ ብነ። ንሳልና አንደፍነ ምንጌ ለበዝሐ ጼነ ናይ አፍ እግል ልንቀስ ቀድር በህለት ቱ። ሐቆሁ አንያብ፣ አንያብ አዜ የምክን ዕሽዑሽ ለሀለ፣ ርቱዕ ኢለሀለ የምክን ነብረ ተርፍ እት ገብእ። አዜ ዕሽዑሽ አንያብ ምሽሙሽ ጋር ምን ገብእ፣ ለአንያብ ዕሽዑሽ ጋር ምን ገብእ እግል ንምልኡ ብነ በህለት ቱ። ሰኒ ለኢትመልአ አንያብ ሀላ ምን ገብእመ እግል ነአስንዩ ብነ። አንያብነ ርቱዕ ኢጋ ምን ገብእ ከማን እግል ንረትዕ ብነ። ዐሰር ናይነ የምክን ርክስ ወደ ሀላ ምን ገብእ፣ ላመ ርክስ እግል ንዳወዩ ማይ ጨወት እንደ ሐጸብናቱ ወላ ደዋ እንደ ነስአናቱ፣ ለንዳፈት ናይ አፍነ እግል ንራቅባ ብነ። ወነበሪት ከማን ለአፍነ ብፍርሸት ወዲ ላዝም ሰኒ ቱ። ዲብ ክልኤ ዶል ዲብ ምዕል በህለት ቱ ምን ለሐምቅ። እለ ለአፍነ እግል ፍርሸት ኖዴነ እግል ነአንድፉ ብነ። ወዲብ አፍነ ለግአ ጸልዕ ወሊ እግል ኢልሀሌ እግል ንታብዕ ብነ በህለት ቱ። አድውየት ዲብ አድውየት ልግበእ ወነበሪት ከማን ለእነስኡ ነበሪት ና እግል ንትሓፈዝ እቱ ብነ። ክሱሰን እሎም ለእግሎም እንሰመዐና ዓሰ ለበዝሐተ ነብራ ወይ ቱም ለብዲቡ፣ በሰል ለብዲቡ፣ ጅብን ለብዲቡ ነበሪት ነስአነ ምን ገብእ፣ ሐቆሁ ላዝም አፉነ እግል ነአንድፍ ብነ በህለት ቱ። እሊ እተ ናይ አፍ ቱ። የምክን እሊ ምነ ናይ አፍ በረ፣ እሊ ሐኪም ናይ አስናን እንደ ግስካከ፣ እሊ ኩሉ እንደ ወዴካ፣ አፉካ እንደ አንደፍካ ወምክር እንደ ነስአካ፣ አዳም ለልርእዩ ወኖስከ ለትርእዩ። አፉካ ጼነ ሀላ ምን ገብእ፣ የምክን ክማ ልቤነ ሰደይት ናይ ብዕዳም ቄድረት እግል ለትሐዘ ቀድር፣ እግል መሰል ርክስ ናይ ቀነቅሽ ለቤልናሁ እግል ኢልሀለ፣ ዲበ ቄድረት ናይ ለመጃል ግቴጊስ ብካ ናይ ገረግም ወናይ አምዓይት ወናይ ከርሸት ሕማማት ሀለ ምን ገብእ መ እግል ጼነ ቀድር፣ ዲቡ እግል ኒጊስ እንቀድር፣ እተ ናይ ሸነብአመ እተ ክምሰልሁ። ተለፎን ንከበት። ሀሎ። ሀሎ። ሀሎ፣ መርሐባ። ሀሎ፣ መርሐባ። መርሐባ፣ ትፈደል መን? أهلا وسهلا، معلمة سميرة من أغردات معاكي. ሀሎ። ተሐልፍ ዲብነ ይህሌትነ? أيوة، معلمة سميرة من أغردات. أنا እሊ እግል እሰአል ሐዜኮ፣ አንጃቡ ለጼነ ጅናሲ በዲር ንኡሽ እንደ ዐለ ወድ 6 ሰነት። አንጃቡ ዕሽዑሽ ዐላ ወበሉዕ ዐላ ወአስክ ስጋ ለብሳ ወአክር እንደ ጨደው ዕምሩ ሐቆ ተማ እንደ ጨደው አፍገረው ምኑ ለእኩይ ወለሰኒ ግሩም በቅላ። ላኪን አዜ ለከርስ ናዩ ጼነ ገብአል። አይዋ። አይዋ፣ ለከርስ ናዩ ሰበት ጼነ ህለ አዜ ክሆቱ እሊ። ያኒ ሚ መረድ እግል ለሀለ ቀድር አው ሚ ተሕሊል እግል ለሀለ ቀድር? አይዋ፣ ሰኒ። አይዋ። አዜ ምን እላስ ሚ እግል ዶክተር እግል እሰአለ ሐዜኮ። አይዋ፣ ዲበ ሐካይም ናይ አስናን ለዲቡ ህለው ግስክ የምክን አንያብ ዕሽዑሽ ጊል ህለ እግሉ ወይ አለቡኒ፣ አለቡኒ። ወለ ዐሰር ናይ ዕምር የምክን 13 ሰነት እላ፣ አዜ ዕምር 13 ሰነት እላ። አይዋ፣ 13 ሰነት፣ ኮይስ፣ ሰኒ። ሽኩረን፣ አነ ኢሰምዐኮ፣ ደሐን ኖስከ ሳምዕ ሀሌከ። አዜ ትብለና ዐለት ለወልዬሲ አንያቡ ጼኔ፣ አንያብ እንደ ፈግር ጼነ ዐለ፣ ወዜመ ዕምር 13 ባጽሕ ሀላ፣ አፍሁ ልሰዕ ላኪን ጼነ ትብለና ህሌት። አዜ ለሐቴ ክመ እግለ ሰአለ ጸንሐኮ፣ ዲበ ሐካይም ናይ አንያብ እንደ ጌሰት አወል ለንሳሉ ኖሰ ብራሽ እግል ትውደ እግሉ ብተ፣ እግል ትውደ እግሉ ሀለ እግልኪ፣ ብዕድ አንያብ ብልዕ እግል ሀለ እግሉ ወእሊ እግል ትረኢ በ። አዜ ላኪን እሊ ጅና ሰበት ጋ፣ ዕምር 13 ክማ እሎም በልዐና ለዐሳር ናዮም ርክስ እግል ልውደ ቀድር። ዲብ ወቅት ናይ ዕብ ሰበት ህለው። ሰበት እሊ እግል ተርእዩ ሰኒቱ፣ የምክን ምስል ነኣይሽ ሰበት ገኦመ የምክን ናይ ሐናት ወናይ ገረግም ወናይ ቀነቅሽ የምክን ርክስ ሀለ ምን ገብእመ እግል ልግበእ ቀድር። አዜ ለዲበ ሐካይም ናስና እንደ ጌሰት ክልነ አፍ ልንብለዐነ ኩሉ እንደ አስኔት ሐቆሃ ምንዲ ኢጌሳ ገብእ ላዝም ዲብ ናይ በጥን ናይ ጅወት ሐኪም ልግበእ ወቀድረት ምን ገብእመ ዲብ ናይ ክምሰሉ ናይ ቀነቅሽ ወናይ ገረግም ወለ ለመስል እግል ቲጊስ በ። አወል ላኪን ክማ ለቤና ለናይ አፍ እግል ተአትመም ብዲባ በህለት ነዳፈት ናይ አፍ እግል ተአትመም ብዲባ። ዲብ ቤት እግል ንውዴ ለንቀድር አሽያእ ሀላ፣ ናይ ዐቢ ልግበእ ናይ ንኡሽ ለአፍ ሐቆ ጼነ ሀላ፣ ዲብ ቤት ሚ እግል ንውዴ እሉ እንቀድር ሐኪምመ ምን ኢገይስ? አይወ፣ ክማ ልቤና አይወ፣ ምና ነዳፈት በረ። እዚ ማይ ለፍርሸት እግል ኩሉ፣ እግል አፍ ናይ ነዳፈት ክም ፍርሸት ለለነድፉ አለቡኒ። ለመዕጁን እንደ ወዴካ ወፍርሸት እንደ ወዴካ አፉካ እንደፍከ ምን ገብእ፣ ኩሉ እግሉ ልትወደ እግልከ። የምክን ማይ ጨወት እንደ ሐፈንካ እንደ አብረትከሁመ እቡመ እግል አፉካ እግል መጭምጭ ቀድር በህለት ቱ። መጽመጽ ቀድር። ወለ ፍርሸት እግል ኩሉ ልትወደ እግልከ። በስ ላኪን የምክን ዶል ሀተም ህላ ለገበይ ናያ እንደ ፎትመ ሰኒ እግል ልግባእ ብቱ። እግልሚ ለበዝሕ አዳም ለፍርሸት ቀደም ወገረ ሌጠ እብ ክልኤ ጀሀት ትስሕብ እንደ በልካ ሐቆሃ ወቀት እንዴ ተህይቡመ ለአዳም አንደፍኮ ለበልካ መስሉ ከፈግር። ለዘ ምን ለሐምቅ 5 ደቂቀት እግል ለሀቡ ብቱ እምብል ነፈር አፉሁ እንደ ለአነድፍ ወለ ለአንያብ እብ ኩሉ አገጸቱ። እብ ማኑ፣ እብ ገለቡ፣ እብ መለዐሉ ኩለን ለአንያብ ክም በጸሕካህን እግል ተአክድ ብካ በህለት ቱ። እሊ እንደ ወዴካ ወነበሪትካ እንደ ተሐፈዝከ ምን ገብእ ወማይ ጨወት ዶል ልትወዴ ለበዝሐ ወንሳልከ ምን ለበረይ ለለዓል እግሉ አንደፍከ ምን ገብእ ለበዝሐ ጼነ ናይ አፍ ገይስ። እሊ እንደ ወዴካ ኢሸብሀ ምን ገብእ ክማ ለቤና ዲብ ብዕድ እግል ትሕሰብ ቀድር በህለት ቱ። ለውቀት ዲበ 5 ደቂቀት ምን ለውሕድ ትብል ህሌከ? አይወ፣ ለነፈር አፉሁ እንደ ለአነድፍ 5 ደቂቀት እግል ልጽነሕ ቡ። አዜ ለበዝሐ አዳም ብዙሕ ለነስአ መስሉ አፉሁ እንደ ለአነድፍ። ብዙሕ ወቅት ለነስአ መስሉ፣ ላኪን ታይመር ልቡል ሰዓት እንደ ወዴካ ረኤካሁ ምን ገይ ለበዝሐ አዳም ምን ደቂቀት አሰክ ደቂቀት ወሰርት ለአንያቡ ለአነድፍ። አዜ እሊ የምክን ወቅት እንደ ወዴካ እግል ትታብዑ ሰኒ ቱ። ወየምክን እብ ልብካመ ሐተ ክልኤ ሰለስ እንደ ትብል እንደ ተዐልብመ እግል ትውደዩ ቀድር። ምህመት ላኪን ለሐተ ለኒበት ክልኤ ኒበት ምስል እግል ተአንድፈን ቀድር። ሐቆሃመ እተ ክልኤ ትትዐዴ በህለት ቱ። ሐቆሃመ እተ ክልኤ። እሊ ሐተ ጀሀት ቱ። ሐርመ እበ ጀሀት ሐተ ትትዐዴ፣ ከሐርመ ምን ለዐል። ክምሰል እሊ እንደ ትወዴ እግል ኩለን ለ32 አንያብ በጽሐካህን ምን ገብእ ንሳል ዶል ወስክተን 5 ደቂቀት እግል ትጽነሕ ቀድር። እግል ኩለን ላኪን ግረ ወቀደም ሌጠ ለበዝሐ አዳም ግረ ወቀደም ክልኢቱ ለጀሀት ለብሎ ወለ ንሳል ለተለ ጀሀት ወእብ ነጋድ ለሀላመ ለአዳም ለበዝሐ ወቅት ልትረስዑ። ለአን ምን በረ ሌጠ። ነጋድመ ሀለ። አየ ነጋድመ፣ ነጋድመ ለተለ፣ ለነጋድ ለተለ ገጽ ናየ አንያብመ እግል ነአንድፉ ብነ ወመለዓልመ ለቡ እንበልዕ፣ ለበረይ ልቡ መጭር፣ ህቱመ እግል ልንደፍ ብዲበ። አዜ እሊ ኩሉ እብ ከክልኤ ወግለንመ ህዬ ክልኤ ሰለስ ዶል ግረ ወቀደም ለተአነድፍ ፈንግስከ ምን ገብእ፣ ዝያድ 5 ደቂቀት እግል ልንሰእ ቀድር በህለት ቱ። ዲበ አዜ መትሓፋዝ ለትሐዜ። እግልሚ አነድፍ ህሌኮ ትብል፣ ላኪን ለገበይ ራትዐት ኢገአት ምን ገብእ፣ ክመ ለትሐዜ እግል የምክን ኢተአነድፉመ እግል ተሀለቅ ቀድር። ተማም። አዜ ብዕድ መሻክል ዓፍየት ምነ ዲበ አፍ ለሀለ ጼነ፣ ዲብ ብዕድ መሻክል ዓፍየት ለበጽሐከ፣ ለጼነ ምን ብዕድመ እግል ልበገስ ቀድር ትብል ጸንሐከ ኢኮን? ህቱ ኖሱ ለእተ አፍ ሀለ ሄኒ ዲብ ብዕድ መሻክል ዓፍየት እግል ለአብጽሕ ቀድር። ለበጽሕ አዜ ክማ ልቤነ ኖሱ ህቱ ለጼነ ናይ አፍ ሐቆ ህላ ዓፍየት ይህሌት በህለት። እሻረት ነፍስነ አዜ ክል ዶል እሻረት ተ ለተሀይበነ። አዜ አፉነ ሐቆ ጼነ ሀላ ላዝም እሻረት ተሀይበነ ህሌት በህለት ቱ። እሊ ሕማም፣ እሊ መረድ እሊ ህዬ ዲብ ብዕድ እኩይ እግል አብጽሐነ ቀድር። እግል ለርሑ ላኪን ለአምራድ ለእግሉ ለአመጽእ ወለጼነ ለነአፍ ዲብ ሕድ እንዴ ተሓሮ፣ ናይ ፍክር፣ ናይ ዐቅል መሻክል ዲብ ደንጎበ ለለአመጽእ በህለት። ለነፈር ደማነት ነፍስ ለአለቡ፣ ዲብ አዳም ለኢልትሓበር፣ በይኑ ፍንቱይ ልገብእ በህለት ቱ። እሊ ህዬ ዲብ ኩለ ለእጅትማዕየት ለናዩ መሻክል ለመጽእ እሊ ለለዓል በህለት ቱ። ላኪን ለአምራድ ኖሶም ክማ ለቤልና ክቡዳም እግል ልግብኦ ቀድር። አንያብከ አዜ ዕሽዑሽ ሀለ ምን ገብእ ምስል ወቅት አንያብከ እግል ትስአን ቱ። ጸልዕ ወሰረጣን ናይ ንሳል ልግበእ፣ ናይ ዓሳር ልግበእ፣ ናይ ገረግም ልግበእ፣ ናይ ሸንበአት ሀለ ካመ ምን ገብእ ህዬ፣ ምስል ወቅት ክለ ለጼነ ወሰከ ለሕማም ወስክ ክም ሀለ እግል ነአምር ብና በህለት ቱ። እጊድ ኢዳዌናሁ ምን ገብእ፣ አክለ ወቅት ነስአተ ለሕማም እንደ ለዐበ ገይስ ክም ሀለ እግል ነአምር ብነ እሻረት ቱ። ነፍስነ ተስእለነ ህሌት በህለት። ሰኒ ህሌኮ ርድኦነ ትብል ህሌት በህለት። እለ ለአውቃትነ ትገይስ ህሌት። እብ ደንጎባ እግል ተሓልፋ ለተሐዘ ልእከት ምን ብከ፣ ለተርፈያከ ሓጃት ምን ለህለያ ክምክም እንዳ በልከ። ዕሙመ እግል እበሉ ለሐዜ ለተእሲር ለለመጽኡ እንደ ፈሀምነ፣ ከእብ ሰበቱ ለሀላ ፈሀም ናይ አዳም ለበዝሐ ምን ነፍሼት ኖሼ አነ ነፍሼ እንተሀብየ ናይ ጅወት አፍየ እቡ ትጼነ ልብል አዳም ለሀሌ። ከእግል ነአምረ ልብነ ለአፉነ ግምሽ ኢጼኔነ። ጠቢዒ መክሉቅ አፉሁ እኩይ ጼነ ለለአፈግር ይሀላኒ። እለ እንደ ፈሀምነ ለአፍሀም ለናይነ እብ ሰበት ናይ እሊ እኩይ ጼነ አፍ እንደ ዐቤነ ወለ አስባብ ናይ እንደ አመርነ አፉነ እንደ አንደፍነ ሐኪም እንደ ግስነ እንደ ትርኤነ እግል ንትባላሕ ምኑ ወእት ነፍሶም ለደምኖ ወዲብ ኩሉ ሸቅሎም ዕዉታም እግል ንግባእ እንቀድር እብል። ለምህመት በስ ሚ ተ፣ እት አስባብ ዲብ እንደ ግስነ ህቱ እግል ነአስንዩ ብነ እብል። ተማም። እግል ፍንቲት መራዐየት ለለሐዘ ሄኒ ከፎ እግል ነንድፎም ፍንቲት ብነ። ክማ ለቤና አዜ ዲበ ናይ አንሳት ዲበ አውቃት ለእግል ቤና ዲብ እግል ልትሓፈዘ በን ብዙሕ እግል ለአንድፋ ሰለስ ዶል ገሌ እግል ለአንድፋ ቀድራ። አጀኒት ነኣይሽመ ለአንያቦም ምነ ዲበት ለአወሊት ፈግር አንደፎት ክም ለአትሐዝዩ እግል ነአምር ብና። ሰደይት ለሐዙ። ሸባብመ ምን ዕምር 10 እስክ 18 ተ ዕምር ናይ ዕብ ዲብ ለህለውመ፣ ምስለ ለሐበጥ ወርክስ ናይ ዓሳር እግል ልውደው ሰበት ቀድር ሰደይት ተትሐዝዮም። ዐበይ አንፋር እብ ዕምር ዐበይ ላቶም፣ እዘ ክል ዶል ለክልኦት ጀፈር ናየ እሊ ሰደይት ተትሐዝዮም። ለነኣይሽ ሰደይት ተትሐዝዮም ወላመ ዐበይ፣ ቅወት ክመ ልትሐዘ ሰበት ኢረክቦ ልብራሽ ወለ እግል ልጽበጦ እግሎም ለገብእ ዓይነት ናይ ፍርሸት ሀላ። እግል ዐበይ ወእግል ነኣይሽ ለገብእ። እሎምመ ዐበይ አዜ ነብራ ሰበት ተርፍ ዲብ አንያቦም ወአፉሆም ወሊ፣ እብ ረሐመት እግል ንርአዮም ወእግል ንራቅቦም ወእግል ነአንድፍ እግሎም ወእግል ንስደዮም ሰኒ ቱ። አፍ የብሰ ምን ገብእ ጼነ ትብል ጸናሕከ፣ ምስሉ ህዬ ናይ ማይ ወ አይወ፣ ማይ፣ አይወ፣ አፍ አዜ አፉነ የብሰ ምን ገብእ፣ አፉነ ነአተንፍስ ገና ምን ገብእ፣ አፉ የብስ ጋ ምን ገብእ ላዝም ማይ ሰኒ ቱ። ማይ እግል ኩሉ ዓፍየት በህለት ቱ። ማይ እግል ንስተ ማይ እግል ንስተ ብን አፉነ የብስ ጋ ምን ገብእ፣ ወአዳምመ የምክን እብ አፉሁ ለአስተንፍስ ጋ ምን ገብእመ፣ የባስ ናይ አፍ ሰበት ለመጽእ ወየምክን ናይ ገረግም ወናይ ስርዓት ተንፈሶት መሻክልመ እግል ለርአ ሰበት ቀድር፣ ክምሰልሁመ ሐኪም እንደ አፍካ ተንፈሶት እግል ልለማመድ ብእቱ በለ። እግል ቴጊስ፣ አይ በአንፍካ እግል ተተንፍስ ብካ፣ አፉካ እግል ተአንድፍ፣ ማይ እግል ትስተ፣ እግል ኩሉ ሰኒ ቱ በህለት። ተማም፣ ለወቃትና ሰበት ጌሰት እትላ እግል ነአትምም ቱ። ዶክተር ዑመር፣ እግል ዮም ዲብላ ነአተምም ህሌና። ሹክረን። መዕል ሓሪት እብ ብዕድ ጽባጥ እግል ንትራከብ ቱ እንሻአለ። ሹክረን። ሓይሳም ወሓይሳት መተቅብለት በርናምጅ ገለብ ደሐን ናይ ዮም አርእስና አው በርናምጅና ዲብላ ተመ። ሳምን ሓሪት እብ ብዕድ ጽባጥ አስክ ንትራከብ። ደሐን ወሰላመት ሐደግናትኩም።